ሓይሳም ወሓይሳት ምተቅብለት ቴሌፍዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር እለ ሰዓት ለአቀርብ እግልኩም ስሌማን መሐመድ ሰዕድ አና። ከዘ በዐበይ አርእሱ እግል አንብት። ካስ ሕያብ ሕርየት ዮም አቅሊም ግብለት አቴት። እት አቅሊም ጋሽ በርካ ወራታት ሐርስ እብ ዕልም እግል ልተሌ መትፋቀዲ ቀደመ። እት እስብዳልየት ግላስ ደርሶ ለዐለው ሴድየት ኔርስ ደሐረው። ሶርያ ነፈር መሕበር ድወል ዐረብ ክም ገብአት ትሸርሐ። ቻይና፣ ፓኪስታን ወአፍጋኒስታን እትፋቅየት ክም ፈረመያ ተአመረ። እት አሜሪካ እባ ገብአ ህጁም ሰዕ ነፈር ሞተው። ተፋሲል አክባር። እት ዮም 24 አብሪል ምን ነቅፋ ለአትበገሰት ካስ ህያብ ሕርየት ምን ናይ አቃሊም ቅብለት ወግብለት በሐር ቀያሕ ሄራራ እንዴ አትመመት፣ ዮም 7 ማዮ አቅሊም ግብለት ትሰለመት። ካስ ህያብ ሕርየት እብ ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ለልትረከብ እቶም መስኡሊን ናይላ አቅሊም እንዴ እተሌት፣ እባ እብ መቅደረት ኖስ ለአትሸቃ 125 ኪሎ ሜትር ለሪሙ ከጥ ጌላ ፎሮ እንዴ ሳፈረት ቋሒቶ ሐቆላ በጽሐት፣ ሓክም አቅሊም ግብለት አሰይድ ሀብተአብ ተስፋጼን ለልትረከብ እቶም መስኡሊን፣ ሸዐብ ሙዴርየት ዐዲ ቀየሕ፣ ከምሰልሁመ አንፋር ቅዋት ድፋዕ ከብቴ ናይረት ገብአት ኢላ። እታ እት ቋሒቶ ለገብአት ምናሰበት፣ ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ እግላ ምን ድፍዓት ነቅፋ ዋድሕትም ለአትበገሰት ህያብ ሕርየት ሓክም አቅሊም ግብለት ሰለመያ። እታ ምናሰበት፣ ሓክም አቅሊም ግብለት አሰይድ ሀብተአብ ተስፋጽዮን እታ አስመዐያ ከሊመት፣ ካስ ህያብ ሕርየት ናይ አቃሊም ቅብለት ወግብለት በሐር ቀያሕ ጀውለታ እንዴ አትመመት፣ እተ አሳር ብዞሕ ሐቅፈት ለህሌት ቋሐይቶ እብ ሰለሞታ ዐባይ ልእከት ክምሰልባ እንዴ አሸራ፣ ሕሽመት ትርበት ለዐቅበት ካስ ንትከበት እብ ህለዮትና ሕቡናም ሕና እት ልብል ሸርሐ። ካስ ህያብ ሕርየት ሄራራ አስከ አቅሊም ግብለት ምን ቋሐይቶ ዐዲ ቀየሕ እታ በጽሐት እቱ ወክድ፣ ሓክም አቅሊም ግብለት ሙዲር ምዴርየት ዐዲ ቀየሕ አሰይድ ሀብታይ ተስፋዝጊ ሰለመያ። ሐቆሁ ምን ዐዲ ቀየሕ እስክ ሰንዓፌ እታ ሄረረት እቱ ወክድ፣ እባ እታ ከጥ ለህለየ ዐዶታት እንዴ ተሌት እታ በጽሐት እቱ ወክድ ህዬ፣ ሸዐብ ሙዴርየት ሰንዓፌ ወቅዋት ድፋዕ ከብቴ ናይረት ወደው ኢላ። እታ ሙናሰበት ሙዲር ሙዴርየት ዐዲ ቀየሕ፣ ሙዲር ምዴርየት ሰንዓፌ አሰይድ እድሪስ ሽከር ሐቆላ ሰለመያ፣ እታ ዲብ ሳልሳይ ወራር እብ ወያኔ ደማር ለጀሬት እታ እት ሕዱድ ኢትዮጵያ ለሀሌት ሽቢህ መዲነት ሰርሓ በጽሐት። ካስ ህያብ ሕርየት ዮም 8 ማዮ ሄራራ አስክ ምዴርያት ጸሮና፣ ማይ ዓይኒ ወአሰገነይቲ እግል ተአተላሌ ቱ። እተይ ሐርስ እብ ነውዕየት ወብዝሔ እግል ሊዚድ፣ እብ መጃል ዕልም እግል ልትሸቄ ክም ወጅብ፣ እት ዮም 5 ማዮ ዲብ ባርንቱ እተ ገብአ እጅትማዕ ትሸርሐ። ለወዚር ሐርስ አሰይድ አረፋይነ በርሄ፣ ሓክም አቅሊም ጋሽ በርካ ሰፊር መሐሙድ ዐሊ ሕሩይ፣ መስኡሊን ሐርስ ወእዳራት እተ ሐድረው እጅትማዕ፣ አትፋዝዖት ናይላ ዲበ አቅሊም ልትሸቄ ለሀለ ዐቂብ ማይ ወትርበት፣ ዐማር መስኖ፣ ብንየት ተሕትየት ሐርስ፣ ዐማር ብቅል፣ ከምሰልሁመ ትጃረት ንዋይ እግል ተቅይም ለሰተታቱ። ወኪል ሐርስ ናይላ አቅሊም አሰይድ ሐጎስ ገብረማርያም እተ አስመዐያ ከሊመት፣ ለአቅሊም ፋይሕ እርድ ሐርስ ሰበት ከምክም ሐረስቶት እብ ዕልም ለአተላ ምክር ወጎማት እንዴ ነስአው፣ እት አምጽኦት ተቅይር ለአቦምቱ ዶር ዐቢ ክምሰልቱ አከዳ። ሰብ መቅደረት እብ ጀህቶም፣ እት ክል መጃል ለገብእ ወራታት እንዴ አትመቃርሐው፣ እተይ ሐረስቶት እግል ሊዚድ ገብእ ለህሌት ሰዳይት ቀደመው። ወዚር ሐርስ አሰይድ አረፋይኔ በርሄ እተ አስመዐያ ከሊመት፣ ዐቂብ ማይ ወአትርበት ዔማት እተይ ዛይድ ሰበት ቱ፣ ዝያድ እግል ልትከደም እቱ፣ መትነፍዖት ሽፍር ጠቢዐት እብ ለትወቀለት ገበይ እግል ልትሸቄ እቱ፣ መትነፍዖት አዝረአት ሕሩይ እግል ልትደቀብ፣ ዐማር ዐለፍ ንዋይ እግል ልፍያሕ፣ አንበጣ ዕጨይ ለልአፈሪህ ሰበት ቱ፣ መራቀበት ትርድት ክም ተአትሐዜ ወደሐ። ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ እብ እንክሩ፣ እተይ ወአተዮት እግል አመሮት ለገብእ ወራታት እብ ፍዕል ለለአመጽኡ ፍሬ እግል ልትቀየም፣ እት ሐርስ ከረም ወጀራዲን ለገብእ ለመድ ክራይ እት እተይ ነቃስ ሰብብ ሰበት ሀላ፣ እግል ሰይሖቱ ድቁብ ሽቁል ክም ጠልብ አከደ። ዐስራይ መህረጃን ኩልየት ትጃረት ወእጅትማዕየት ዐዲ ቀየሕ፣ አምር ምህሮና ዐማር ሀደፍና ሐንቴላ ትብል ሱቅራት፣ ዮም 3 ማዮ ተማ። እሊ ምን ወሬሕ 2 ገብእ ለዐለ መህረጃን፣ ጅግራ አካዳምየት፣ ርያደት ወዓዳት፣ ዕፌ ስወር ወብዕድ ለከምከማ ክም ዐላ፣ መስኡል መሕበር ወጠን ሸባብ ወደረሰ ኤሪትርያ ናይላ ኩልየት ሻብ ካቡል ተክሌ ሸርሐ። እታ ሙዲር ምዴርየት ዐዲ ቀየሕ አሰይድ ሀብታይ ተስፋዝጊ፣ መስኡለት መሕበር ወጠን ሸባብ ወደረሰ ኤሪትርያ ሳዋ ወውቁላት ኩልያት አሰይዳ መንሱራ እስማዒል ለሐድረው እታ መናሰበት፣ ፈናን ወኬትባይ ታሪክ አሰይድ ሰለሙን ጸሃዬ፣ አትሐዘዮት ውርስ ታሪክ ለከስስ ወረቀት እብ ፋይሕ ቀደማ። ዐሚድ ኩልየት ትጃረት ወእጅትማዕየት ዶክቶር እስቲፋኖስ ሀይለማርያም እተ አስመዐያ ከሊመት፣ ርያደት፣ ዓደት፣ አምር፣ ክቱብ፣ ፍጥር፣ ዕፌ ስወር ለከምክም ለዐላ መህረጃን ፍገሪቱ ምን ሰነት ዲብ ሰነት እት ዘይድ ትመጽእ ክም ህሌት ወደሐ። ሙደርሲን ወደረሰ እተ ሀበዉ ረአይ፣ ለእግል አርበዕ ወሬሕ እብ ጅግራ ገብእ ለዐለ በርናምጃት፣ መቅድረት ደረሳ ለፈትሽ ከምሰልሁመ በክት መትባዳል ተጃርብ ለከልቅ ከምሰልቱ እንዴ ሐበረው፣ እብ ታሪኮም ወጅንስየቶም ለልትሐበኖ ሸባባት እት ብንየት ዶር ቀድም ክም ሀላ ሐበረው። እት ደንጎባ ለተዐወተው ጃኢዛት ነስኦ ዲብ ህለው፣ እብ ደረጀት ኩልየት መጃል ቃኑን ተዕሊም ተሀየባ። እት መድረሰት ሴድየት ኔርስ እስብዳልየት ዐስከርየት ግላስ ወዛረት ድፋዕ፣ እግል ሰነት ወአሰር እብ ሴድየት ኔርስ ደርሶ ለዐለው 84 አንሳት ለልትረከበ ዲቦም፣ 166 አንፋር 33ይት ደውረት ክድመት ወጠን እት ዮም 4 ማዮ እብ ሸሃደት ደሐረው። ሙዲር ናይላ መድረሰት መምህር ገብረ ብርሃን ሀብተ ገርግሽ እታ አስመዐያ ከሊመት፣ ለመድረሰት ክፋል ናይላ ዲብ ውዛረት ዓፍየት ለሀለያ ኩልያት ከምሰልተ እንዴ አሸራ፣ ውዛረት ዓፍየት ዲብ አዳለዮት አላት ተዕሊም፣ አብያት መዳርስ ሴድየት ኔርስ ግንዳዕ፣ ባርንቱ ወምንደፈራ ህዬ እብ ፍዕል ወነዘር ለወደዋ እሎም ሰዳይት ሐመዳ። ወኪለት ለደሐረው እብ ጀህታ፣ እበ ደሐረው እቡ መጃል እግል ሸዕቦም ወወጠኖም ክም ከድሞ እንዴ አከደት፣ እግል ዐወቶትላ በርናምጅ ለአሸቀው ጀሃት ወሙደርሲን ሐመደት። ሜዲካል ዳይሬክተር እስብዳልየት ዐስከርየት ግላስ ሌተናል ኮሎኔል ዶክቶር አርአያ ተክለሃይማኖት ህዬ፣ ለደረሳ ሰነት 2022 እግል ለአትምሞ ክም ዐለት እሎም፣ ምናታ እብ ለትፈናተ አስባብ ክም ደንገረው፣ እሊ ህዬ ዝያድ እግል ለአምሮ ክም ሰደዮም እንዴ ሐበራ፣ መጃል ዓፍየት መስኡልየት ክብድት ሰበት ጠልብ ደረሳ እብ ንየት እግል ልሽቀው አትፋቀዳ። መድረሰት ሴድየት ኔርስ እስብዳልየት ዐስከርየት ግላስ፣ ውዛረት ድፋዕ ምን ሰነት 2013 እንዴ አስተብዴት፣ እት አርበዕ ደውረት 188 አንሳት ለልትረከበ ዲቦም፣ 354 ደረሳ እድሕርት ህሌት። እት ምዴርየት ሐጋት ወራታት ርያደት እግል ልትደቀብ፣ እብ ዓመት ዶር ምጅተማዕ ወእብ ፍንቲት መሻረከት ሸባባት እግል ቲዚድ፣ እት ዮም 29 አብሪል እታ ገብአት ዓደት ሳምን ርያደት ሕርየት መትፋቀዲ ትቀደማ። እታ መስኡሊን መፈወድየት አቅሊም ወምዴርየት ከምሰልሁማ ሸባባት ለሐድረው እታ መናሰበት፣ መስኡል ዓደት ወርያደት አሰይድ ፍሬዝጊ ሓምድ እታ አስመዐያ ከሊመት፣ እግል ኩሎም እት ዐወቶትላ በርናምጅ ለሸቀው ጀሃት ሐቆለ ሐመዳ፣ ወራታት ርያደት ምዴርየት ሐጋት እግል አትሐሶሰዮት ጅህድ ትሩድ ክም ለአትሐዜ ሸርሐ። መስኡል ፈሬዕ ርያደት አቅሊም ዐንሰበ አሰይድ ዐብደልወሃብ መሐመድ ዐሊ እብ ጀህቱ፣ እታ ሙዴርየት ገብእ ለሀላ ወራታት ርያደት ክምሰላ ለአትሐዜ ክም ኢኮን እንዴ አሸራ፣ እግል አትሐሶሰዮቱ ዶር ሸባባት ክም ለአትሐዜ እንዴ ሸርሐ፣ ሸባባት መትጃግረት እግል ልግብኦ መርሐለት ለአጠለቡ ወቀይ ክምሰልቱ አከዳ። ለሳምን ርያደት ጅግራታት ኩረት እግር፣ ቮሊቮል፣ ሰዓይ ወብድራ ዐጀለት ክም ከምከማ ወኪል ኤሬና ሐበራ። ምተቅብለትና አዜ ሐቆለ ሐጫር መተዓደይት ሙሲቀት ዲብ አክባር ካርጅ እግል ንትዐዴ ቱ። መርሐበ ብኩም እብ ድግማን። መሕበር ድወል ዐረብ እብ ጦራ ለዐላ ዕድውየት ሶርያ ክም በልሰ አትአመራ። ለመሕበር እሊ ለሸርሐ ዮም 7 ማዮ ውዘራእ ካርጅየት ናይላ ድወል እት ካይሮ እተ ወደዉ እጅትማዕ ቱ። እብሊ ህዬ ለዐድ 12 ሰነት ምን 22 ነፈር ድወል ለከምክም መሕበር ዐረብ ባጥረት ለዐለት ሶርያ እት አካና አቅብልት ህሌት። ምስል አቅበሎትላ ደውለት እተ መሕበር፣ ረኢስ ናይላ ደውለት በሻር አልአሰድ እት ዮም 19 ማዮ እተ ገብእ ናይ ሖል እጅትማዕ እግል ልሻርክ ሰእየት ህሌት። እሊ ክእነ ዲብ ሀላ፣ ገሌ ድወል ዐረብ ምስል ሶርያ ዐላቀት ዲብሎማስየተን እግል ለአስንያ ልትሐረካ ክም ሀለያ ልትአመር። ቻይና፣ ፓኪስታን ወአፍጋኒስታን ማሌ 6 ማዮ እት ለትፈናታ መጃላት ለአረከዘት እትፋቅየት ፈረመያ። እታ ውዘራእ ሰልሲተን ድወል እት መዲነት እስላም አባድ እታ ወደዋ ህድግ፣ እት አምን፣ ካፍሖት እርሃብ፣ ፊራሮ ወትጃረት ክም ፈረመው ተአመራ። ለእትፋቅየት እት አምን ናይላ መንጠቀት ዶር ዐቢ ክምሰልባ ትሸርሐ። እሊ ክእነ ዲብ ሀላ፣ ለእትፋቅየት እግላ እብ ሰበብ መትአታታይ ዐስከርየት ካርጅ እት ሓለት እኪት ለህሌት አፍጋኒስታን ዶር ክም ለአገዴ ምተቅብለት ሸርሖ። እባ ምን ሰነት 2001 አስክ 2021 ለአተላላ ወራር ጄሽ አሜሪካ ዝያድ ሰር ሸዐብ አፍጋኒስታን መትጸብራይ ራድኢት ጋብእ ክም ሀላ ልትአመር። ማሌ 6 ማዮ እት ውላየት ቴክሳስ አሜሪካ እባ ገብአ ህጁም አስሊሐት ከፊፍ፣ ለህጁም አጅራ ለብእቶም ሰዕ ነፈር ክም ሞተው ተአመራ። እባ እት ምግብ ዕዳጋ ለገብአ ህጁም ሰቦዕ ነፈር ክም ጃርሐው ፖሊስ ቴክሳስ ሐበራ። ዔማት ናይላ ህጁም አስክ እላ ሽሮሕ ምንመ ኢህላ፣ አተላላይ ናይላ እብ ብሕታ ለገብእ ምልክየት አስሊሐት ወመሻክል እቅትሳድ ክም ገብእ ወግም ሀላ። አሜሪካ እብ ደረጀት ዐለም ለበዝሐ ህጁም አስሊሐት ቀሊል ለገብእ እታ ደውለት ክምሰልታ ለሐበረው ተቃሪር፣ እት ሰነት 2021 እባ ገብአ ህጁማት ሐድ 84,000፣ እት ሰነት 2022 ህዬ ሐድ 94,000 ነፈር ክም ሞተው ተአመራ። እት ምውዳቅ ጸሓይ ከነዳ እብ ሱዱፍት ለህሌት ብቆት ነድ እት መምተለካት ወእቅትሳድ ደማር ጀሬ ክም ህሌት ተአመራ። እታ ደዋይሕ ዝያድ 100 ብቆት ነድ ሱዱፍ ክም ሀላ ለሐበረው ተቃሪር፣ ዝያድ 120 ሄክታር ድባዕ ክም ደመራ አፍሀመው። እባ ሰበቡ ለኢተአመራ ነድ አላፍ አንፋር ምን መሳክቦም ሽዕቱራም ክም ሀለው ትሸርሐ። ዲብ ከነዳ እት ሰነት 2021 እበ ሳደፋ ነድ 500 ነፈር ክም ሞተው ወአምኣት ሄክታራት ድባዕ ክም ደመራ ልትፈቀድ። ምተቅብለትና አዜ ህይ አርእስ አክባር እግል እድገም እግልኩም። ካስ ህያብ ሕርየት ዮም 7 ማዮ አቅሊም ግብለት አቴት። እት አቅሊም ጋሽ በርካ ወራታት ሐርስ እብ ዕልም እግል ልተሌ መትፋቀዲ ትቀደመ። እት እስብዳልየት ግላስ ደርሶ ለዐለው ሴድየት ኔርስ ደሐረው። ሶርያ ነፈር መሕበር ድወል ዐረብ ክም ገብአት ትሸርሐ። ቻይና፣ ፓኪስታን ወአፍጋኒስታን እትፋቅየት ክም ፈረመያ ተአመረ። እት አሜሪካ እበ ገብአ ህጁም ሴዕ ነፈር ሞተው። ከሐይሳም ወሐይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪደት ዲብ ንተምኔ ንሰራሕ ነው።